ଦେଖ ପିଲାପିଲି, JCB ଟେ ଘେନଲା, ଏଟା ସବୁ ଯାକ ଆସେମ୍ବଲ୍ କର୍ମା, ଚକା, ବଡି, ତାର ବୁମ୍, ତାର ବକେଟ୍ ସବୁ ରେଡି ହେଇଗଲା। ଇହାଦେ କାମ୍ ଖୋଜି ଯିମା, କାଁ କାଁ କାମ୍ ମିଲବା କେଁ। ଆଗକେ ଚାଲ, କାଁ କାଁ କାମ୍ ଦେବେ, କିଏ କିଏ ବେଲେ କର୍ମା। ଇହାଦେ ଆଜ୍ଞା ଗୁଟେ ଆଡ଼େ ନ ପଚରାମା। ଆଜ୍ଞା, କାଁ କାଁ କାମ୍ ଦେବେ କେଁ ଆଜ୍ଞା? JCB ଗୁଟେ ଆନିଛେଁ। ଆଜ୍ଞା ବୋଲୁଛନ୍ ବହୁତେ କାମ୍ ଅଛେ, ଘଣ୍ଟାକ 500 ଲେଖାଁ ଦେଇ କର ବୋଇଲେ କର ବୋଲୁଛନ୍। ହଁ, ପହଲା ବଏନି କରିଦେମା 500 ଟଙ୍କାରେ ଆଜ୍ଞା। ଚାଲ, ପହଲା ଇଟା ମଇଲା କଚରା ଫିକ ବୋଇଲା, ମଇଲା କଚରା ଟିକେ ଫିକିଦେମା, ଗାଡ଼ି ଥି ଲୋଡ୍ କରିକି ସଫା କରିଦେମା। ଯାହା ବି ହଉ, କାମ୍ ଗୁଟେ ପଟିଗଲା। ଆଗକେ ଯିମା, ପଥର ତୁରା ଅଛେ ଇଟା। ପଥର ତୁରା ଫିକ୍ମା। ବକେଟ୍ ଥି ଜୁଗୁରେଇ କରି ଫିର୍ ଗାଡ଼ି ଥି ଲୋଡ୍ କର୍ମା, ଫିର୍ ଫିକିଦେମା। ସଫା ହେଇଗଲା ଏରିଆ। ଆଜ୍ଞା ଖୁସି ହେଇଯିବେ ଭଳିଆ ଲାଗୁଛେ। ଏଟା ଫିର୍ ଦୁରା କଚରା ଅଛେ, ଫିର୍ ବକେଟ୍ ଲୋଡ୍ କର୍ମା। ଗାଡ଼ିରେ ଲୋଡ୍ କରିକିରି ଫିକିଦେମା। ଚାଲ ପିଲେ, ଚାଲ ଆଗକେ। ଫେର୍ କାମ୍ ଅଛେ ତେଲ୍, ଗଛ୍ ଗୁଟେ ବୋହିବାର୍ ଅଛେ। ଗଛ୍ ତ ବକେଟ୍ ଥି ବୋହି ନାଇଁ ହୁଏ। ଏଟାକେ ବକେଟ୍ କେ ଖସରେଇ ଦେଇକିରି ତାର୍ ରିସାଇକେଲ୍ ହୁକ୍ ଲଗାମା। ରିସାଇକେଲ୍ ହୁକ୍ ରେ ଠିକ୍ ଝୁଲେଇ ହେବା। ବେସ୍, ଗାଡ଼ି ଆଏଲା, ଲୋଡ୍ ହେଲା, ଚାଲଲା। ତିନିଟା କାମ୍ ହେଇଗଲା ରେ ବାବୁ। ଯାହା ବି ହଉ, ଇଟା ପଥର ଦୁରା ଅଛେ ବଡ଼ ବଡ଼ଟା। ଏଟାକେ ଫଟାବାର୍ ଲାଗି ହିଲ୍ଟି ଲାଗ୍ବା। ହିଲ୍ଟି ଥି ଫଟାମା। ଠେକ୍ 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 ଠେକ୍। ଡିକ୍ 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 ଡିକ୍। ଫାଟଲା ରେ ବାବୁ। ଆର୍ ଭଲେ ଫଟେଇ ଦିଅ। ବେସ୍, ବେସ୍, ଫାଟିଗଲା। ଏବେ ହିଲ୍ଟି ଖସରେଇ କରି ଫେର୍ ବକେଟ୍ ଲଗାମା। ସ୍କ୍ରାପ୍ ପଥରକେ ଫିକିଦେମା। ବକେଟ୍ ଥି ଲୋଡ୍ କର୍ମା। ବକେଟ୍ ଥି ଜୁଗୁଡ଼େଇ କରି ଗାଡ଼ି ଥି ଲୋଡ୍ କର୍ମା। ଚାଲ ଆରମ୍ଭ। ଗାଡ଼ି ଆଏଲା, ଗାଡ଼ି ଥି ଲୋଡ୍ କର୍ମା। ଫିର୍ ତିନ୍ ଗଦା ଅଛେ, ତିନ୍ ଥର୍ ହେବା। ବେସ୍, ଫିକି ଦିଅ, ସଫା ହେଇଗଲା। ଚାଲ, ଆର୍ କାଁ କାମ୍ ଦେବେ ଯେ ଆଜ୍ଞା? ଗୁଟେ କାଣା ଗୁଟେ କହିଥିଲେ, ଭୁଲିଗଲା ଭଳିଆ ଲାଗୁଛେ, କାଁ କାମ୍ଟେ ଦେଇଥିଲେ ଯେ। ଓହୋ, ବନ୍ଧ କୁଡ଼ବାର୍ ଲାଗି କହିଥିଲେ, ବନ୍ଧଟେ କୁଡ଼ମା। ଆଜ୍ଞା ଏନେ ମାଛ୍ ଚାଷ୍ କରବେ ପରେ, ହେଥିର୍ ଲାଗି ଇଟା ବନ୍ଧଟେ କୁଡ଼ା ହେବା। ମାଛ ଯାଆଁଲା କେନ୍ଦ୍ର ବନାମା, ସୁନ୍ଦର କରି ବନାମା। ସୁନ୍ଦର ମାଛ ଯାଆଁଲା କେନ୍ଦ୍ରଟେ ବନାଲେ ସୁନ୍ଦର ସୁନ୍ଦର ମାଛ ବି ରଖମା। ଓଃ, ବହୁତ ସୁନ୍ଦର ହେଇଗଲା, ବହୁତ ସୁନ୍ଦର ଦିଶଲା ହୋ, ଚାର୍ କୁଠିଆ ହେଇକରି ପୁରା। ଇହାଦେ ପାଏନ୍ ଭରମା, ଫୁଲ୍ ଭରିଦେମା ପୁରାକେ, ପାନି ପୁରା ଫୁଲ୍ ଭରିଦେମା। ପାଏନ୍ ଫୁଲ୍ ହେଇଗଲା। ଏତିକି ସଜାମା ଏଟାକେ। ଫୁଲ୍, ପତର୍, ଗଛ୍ ଖୁଟ୍, ଘାସ ଲଟାରେ ଟିକେ ସଜାଲେ ସିନା ସୁନ୍ଦର ଦିଶବା। ଆର୍ ମାଛ୍ ମାନେ ଖୁସି ନେ ରହେବେ। ଇହାଦେ ମାଛ୍ ମାନେ ରଖମା, ଯାଆଁଲା। ଓହୋ, କି ସୁନ୍ଦର! ଆଜ୍ଞା ଦେଖିକିରି ଖୁସି ହେଇଗଲା ଲାଗୁଛେ। ଆର୍ ଆଜ୍ଞା ବି ଆଇଗଲେ। ଦିଅ ଆଜ୍ଞା ପଏସା, ମୋର୍ କାମ୍ ସରିଗଲା। ଆଜ୍ଞା ବୋଲୁଛନ୍, ଧନ୍ୟବାଦ, ବହୁତ ସୁନ୍ଦର କାମ୍ କଲ, ତମେ 500 ଜାଗାରେ 1000 ଦେମି।